่นบักกาจ้าเนี่ยนี่สิวทายให้ก่อนนะเช่นไม่ยากเลยกว่าเนาะจ้ามารู้เนี่ยจะเกี่ยวยี่ยาเลยนี่นี่อะไรมารู้สัตว์ตัวเราสัตว์เด้อมารู้ง้าวพี่ทับพี่ว่าบ่เนาะง้าที่มันสัตว์ตัวเราเดียวมารู้ว่าเลยนี่นี่ไม่ยาวเดียวที่ไม่ยาวนี่นี่สิทายให้มันสัตว์ตัวเราอยู่กว่าเนาะส่วนไอ้เช่นมาหน้าเลยมุ่งเรื่อยๆบ้านเอาเมียมุ่งรู้เรามาขอได้บ่เนาะนี่นี่เอาเมียเนี่ยดูมาหูได้บ่แต่นี่นี่แล้วอาซาเลยบ่เนาะจะช่วยพี่ว่าจ้านี่เนี่ยจะเกี่ยวอาซาไปชีจะเกี่ยวอาซาไปชีเดียบ่เนาะอ่ะยังไงก็นี่มีจีบีว่าบ่เนาะแต่แกอาเปียดูดิยังเนี่ยแหละช่วยใจบ่เนาะช่วยใจตะคู่สิงใจตะคู่บ่เนาะสรุปนี่ๆดีเนี่ยปวยตะยอกเลยเป็ดผิดบ่ดินี่ๆเปลี่ยนปวยมาบ่เนาะดิทาวราวิสัยอ่ะนี่ๆตัวก็ตะเกโหฉิกขึ้นพี่บ่เนาะโหอาเปแค่ไอ้ตัวเจ้านี่ๆอ่ะเจซุเปลี่ยนตีดัดๆอเนเนี่ยบ่เนาะดิทาวราวิสัยเนี่ยละด้วยพี่นี่ๆเอาลุบไปဖြစ်ပါရှင်ดิเนี่ยวุฒิไทยดีไซน์เนี่ยจ้ะเราบ่เนาะนี่ๆดูดิหวยเอกเลยเหยหวยเล็ดสุดเลยเหยหวยเล็ดกောက်เลยเหยบ่เนาะดีอ่ะจ้ะเนี่ยหวยวุฒาเนเน่ช้าเลยရှင်ดีนี่มาบ่เนาะดาหวยสินเนลุงเงะตะบักกောက်นี่หวยสินเนี่ยอะกูดีสินน่ะหวยเลยอ่ะยังหล่าเลยโหหล่าอ๋อเลยเลยบ่เนาะนี่ๆดีเลเวนปองอ๋อเลยนี่ๆเอ็งจีอ่ะซาดีหวยเนี่ยไล่อ๋อโซบิ้วนี่ๆอเมยอ๋อบ่เนาะหวยปอชินลุวุฒาเลยพี่ก็ดีกูไก่ท้าได้ชวยเอกเลยสุเลยป่ะเนาะตะเกโหโหเตชาโหขัดท้าพี่ก็ตะเกโหโหเปี่ยวตัวยินเลยเสียเลยป่ะเนาะสรุปดีเอกเลยอ่ะแหละยังโหโหหล่าเลยป่ะเนาะดีนี่นี่นี่ก็สินท้าไปอ่ะเจซุติมาเลยရှင်ครับชวยชวยเนี่ยชวยเนี่ยปะทะพี่ก็จ้าป่ะเนาะนี่นี่อ่ะอโจไปล่ะสรุปอโจไปเลยရှင်เนาะชวยอ่ะจ้าတော့สู้โหลก้าวเนี่ยเลยเนาะปะสั่นชีลายเลยชวยทงนี่เวสู้อ่ะมั้ยเลยเนาะอโจไปเลยอโจไปเลยชวยอโจไปเลยชวยอโจไปเลยไจ้เลยอกูชวยอโจไปโหลแลนี่นี่ชวยเนี่ยปะทะไปแล้วอะลุเล่เลิกอ่ะป่ะเนาะยรณาใส่เนี่ยนี่นี่อะลุเลิกอ่ะสอนี่นี่ชวยเนี่ยอโจไปโหลเทมาเลยဟုတ်อเมเจ้าพอเปียมีมาฟันนี่ပြောနေจาไปตู้อเมเจ้าตู้ยังပြောเลยဆိုပြီးတော့အခုချိန်ကြီးတော့မတောင်းဘူးဒါပေမဲ့ဖန်နေပေးထားတဲ့နှက်ကတော့အကုန်ကုန်ပြီအကုန်ယူလိုက်ပြီပေါ့နော်နင်းနီမှာဘာမှမရှိတော့ဘူးဆိုတော့နင်းနီမှာရှိတဲ့ဟာအမေဟာပဲပေါ့နော်ဆိုတော့အခုချိန်ကြီးတော့အမေကိုနင်းနီလေးအဲ့လိုကြီးကြီးမားမားဝယ်ပေးရသေးတာမရှိသေးဘူးရွှေနဲ့ပတ်သက်ပြီးတော့လေနော်အမဒါပေမဲ့သူ့လိုချင်တယ်ဆိုရင်တော့နင်းနီဟိုပတ်စံစုပြီးတဲ့အခါကျရင်တော့မမေလိုချင်တာတခုတော့ဝယ်ပေးပါမယ်ဟုတ်အော်ပေါ့နော်ဝိတ်ဆိုင်နဲ့နင်းနီနဲ့ကကြတော့တကယ်တော့အဆက်အသွယ်မရခဲ့ဘူးပေါ့နော်ဖြစ်ချင်တော့ဟုတ်ဝိစင်ကလည်းနင်းနီးကိုဟိုဆက်တွေ့ခဲ့ရပေါ့နော်နင်းနီးကလည်းအလုံးများတယ်ပြီးတော့ဟိုဝိစင်ဘက်ကကြောင့်နင်းနီးစီကိုဒိုင်ရိုက်ကွန်နက်ရှင်မရခဲ့ဘူးပေါ့နော်ဆိုတော့ဟိုနင်းနီးနင်းနီးကဟိုဘယ်လိုပြောမလဲဟိုမှာရှိနေရောအမားတို့ကလည်းနင်းနီးဟိုနိုင်ငံခြားမှာရှိနေတယ်ထင်မျိုးနင်းနီးစီမဆက်တွေ့ဖြစ်ဘူးနင်းနီးကလည်းပြင်ရောက်တော့အလုံးတွေရှုပ်နေတဲ့အခါကျတော့အမားတို့နဲ့ပေါ့နော်ဟိုမဆက်တွေ့ဖြစ်ဘူးနင်းနီးကကြာဘယ်လိုဖြစ်သွားလဲဆိုတော့အမားတို့နဲ့တကယ်ဟိုရီရတယ်နင်းနီးကလည်းအမားတို့ဆက်တွေ့တာကိုစောက်တယ်ဟာအမားတို့ငါ့ကိုပြောထားပြီးတော့ပေါ့နော်အာငါ့စီမဆက်တွေ့လာသေးဘူးအမားတို့ကလည်းနင်းနီမရောက်သေးဘူးထင်မျိုးဟိုနင်းနီစီဒါရိုက်မဆက်တွေ့လိုက်ပြီပေါ့နော်ဆိုတော့အချိန်မှာနားလည်မှုလွဲသွားတာပါဒါပေမဲ့နင်းနီကတိတိချင်းပေါ့နော်အဲနင်းနီကတာဝန်ယူတတ်တယ်ဆိုတဲ့အခါကျတော့ဟိုတိတိချင်းချက်ချင်းဖုန်းဆက်တယ်ချက်ချင်းဖုန်းဆက်တော့အမဖုန်းမကင်ဘူးနင်းနီစိတ်ကောင်းမကောင်းဖြစ်သွားဟဲ့အမစိတ်ဆိုးသွားရလားမသိဘူးဆိုတော့ဒါပေမဲ့အမညကျတော့အပြင်သွားနေလို့ဆိုတော့ဖုန်းပြဆက်တော့အမနင်းနီကျေးဇူးအရင်တင်ပါရဲ့ပေါ့နော်နင်းနီတို့နားလည်မှုလွဲသွားတယ်အဲ့တို့ချက်မလို့နင်းနီဒီဝိစင်တော့ကိုနင်းနီနင်းနီဘက်ကနင်းနီပြန်လုတ်ပေးပါမယ်နင်းနီအလုတ်တွေလုတ်ပေးမယ်ပေါ့နော်ဝိစင်တော့ဆိုအမကလည်းကျေးဇူးတင်ပါတယ်ဆိုပြီးတော့အဆင်ပြေသွားပါရှင်နင်းနီကိုမချစ်တဲ့ fan လည်းရှိတယ်ချစ်တဲ့ fan လည်းတိရှိတယ်ပေါ့နော်နင်းနီကဘာပြောချင်လဲဆိုတော့နင်းနီကပေါ့နော်ပြိုင်ပွဲဆမပြိုင်ခင်ကလေးကအရန်ငြိမ်နေတူပေါ့နော်ပြီးတော့ငြိမ်နေဆိုလည်းနင်းနီမမေကြောက်ပါမမေကိုအားနာတဲ့စိတ်တွေပေါ့နော်မမေကိုဟိုချစ်တဲ့စိတ်တွေပေါ့နော်အဲ့လိုချစ်တဲ့စိတ်တွေကြောင့်လည်းနင်းနီကို fan တွေကချစ်တယ်လို့လည်းနင်းနီထင်တယ်ပေါ့နော်သူတို့ဒီချိန်ကြီးရှိပေးတယ်နင်းနီစက်မှန်အောင်လည်းနေတယ်ပြောနင်းနီဒီပြိုင်ပွဲဆပြိုင်ခင်ကပေါ့နော်ဒီအနန္တနာ5ပါးပေါ့နော်ဟိုနန္နနာ5ပါးရေတချို့လိုအပ်တဲ့အရာတွေပေါ့နော်နင်းနီအမြဲတမ်းဟိုကိုင်းဆိုင်နေပေါ့နော်နင်းနီတို့ဒီလောကမှာကျတော့အနုပညာလောကပေါ့နော်အောင်မြင်မှုတခုရလာဖို့မလွယ်ကူဘူးနင်းနီဒီလိုအောင်မြင်မှုအောင်မြင်မှုလို့တော့မခေါ်ရသေးပါဘူးနော်နင်းနီအောင်မြင်နေတဲ့သူမဟုတ်သေးပါဘူးဒါနင်းနီရဲ့လမ်းအဆလေးပေါ့နော်တချို့လူတွေပြောကြနင်းနီကတကယ်အဆပဲရှိတကယ်အဆပဲရှိတရားပေါ့နော်နင်းနီဟိုနင်းနီကအခြေခံခိုင်နေတဲ့အောင်မြင်တဲ့သူမဟုတ်သေးပါဘူးဆိုတော့အမေနင်းနီအခုချိန်ရတဲ့အောင်မြင်မှုတွေကတော့နင်းနီတကယ်ကိုဒီတစ်နှစ်အတွင်းမှာရောနင်းနီရောမမေရောအရန်ကိုအတုံခိုးဆိုင်တကယ်ကိုစူးစမ်းခဲ့ပါတယ်ဆိုတော့ဒီပြောရဲပေါ့နော်အနန္တနာငါးပါးနီးဦးလျှောက်တယ်နီးဘရောမဟို
โอ้สก้าจิมชิวบ่เนาะสวยขาจาเนนี่ดีไอ้ตัวจาวเนนี่อามินเนลุทินเนบ่เนาะสอไอ้ตัวจาวเลยเนนี่แฟนเนี่ยเนนี่อูกูฉิดเดอเมเนนกากวยไปเดโหมิดาซุโลผิดเดเนนี่แฟนเนนี่ชีเยแฟนกะเลยมิดาซุแฟนมาเนนี่อูตะเกฉิดเนเยจันเนเยฉิดเนเยแฟนเนี่ยกองว่าตะเกโหมิดาซุโลโหชีไปเนี่ยแฟนนี่ป่ะเนาะนินี่แฟนนี่ก็ยังเจซุติดมาแล้วเจซุติดในสกาคณะๆเปียวโลอ้านาเลยป่ะเนาะนินี่ก็เสร็จไปป่ะอะโลคณะๆโหเปียวอ่ะแหละอ้านาเลยตะชุดนี่ส่วนเปียวจ้าสอนินี่ไปหน้ามาชินี่ไปโลเจซุติดมาแล้ว